ܒܫܡܐ ܕܬܠܝܬܝܘܬܐ ܩܕܝܫܬܐ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܚܕ ܐܠܗܐ ܫܪܝܪܐ، ܐܡܝܢ. ܒܪܟ ܡܪܝ ܟܣܝ. ܚܣܝܘܬܐ ܕܡܪܝ ܐܒܪܣ ܝܘܚܢܢ، ܐܦܣܩܘܦܐ ܕܢܘܗܕܪܐ ܘܢܝܢܘܐ، ܕܥܕܬܐ ܕܒܕܢܚܐ ܕܐܬܘܪ̈ܝܐ، ܟܗܢ̈ܐ ܡܩܠܣ̈ܐ، ܡܫܡܫܢ̈ܐ ܓܘܝ̈ܐ، ܟܢܫܐ ܒܪܝܟܐ، ܦܘܪܣܐ ܕܥܐܕܐ ܕܡܪܝ ܢܪܣܝ ܬܡܝܢܝܐ، ܡܩܒܘܠܚ ܒܫܝܢܐ ܩܐ ܟܠܘܟܘܢ ܓܘ ܕܐܗܐ ܙܘܝܚܐ ܪܘܚܢܝܐ، ܒܫܝܢܐ ܝܬܘܢ ܐܬܝܐ. ܐܪܚܢ ܚܒܝܒܐ، ܡܢ ܩܕܡ ܕܫܪܚ ܠܗ ܚܘܪܙܢ، ܒܬ ܟܠܚ ܟܠܢ ܩܕ ܡܨܠܚ ܨܠܘܬܐ ܡܪܢܝܬܐ. ܟܣܝ. ܒܫܡܐ ܘܪܘܚܐ ܕܩܘܕܫܐ، ܐܡܝܢ. ܐܒܘܢ ܕܒܫܡܝܐ، ܢܬܩܕܫ ܫܡܟ، ܬܐ ܡܠܟܘܬܟ، ܢܗܘܐ ܨܒܝܢܟ، ܐܝܟܢܐ ܕܒܫܡܝܐ ܐܦ ܒܐܪܥܐ. ܗܒ ܠܢ ܠܚܡܐ ܕܣܘܢܩܢܢ ܝܘܡܢܐ، ܘܫܒܘܩ ܠܢ ܚܘܒܝܢ، ܐܝܟܢܐ ܕܐܦ ܐܚܢܢ ܫܒܩ ܠܚܝܒܝܢ. ܠܐ ܬܥܠܢ ܠܢܣܝܘܢܐ، ܐܠܐ ܦܨܢ ܡܢ ܒܝܫܐ، ܡܛܠ ܕܝܠܟ ܗܝ ܡܠܟܘܬܐ، ܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ، ܐܡܝܢ. ܗܕܝܐ ܒܬ ܗܘܚ ܥܡ ܡܡܠܠܐ ܕܟܗܢܐ ܕܥܘܡܪܐ ܕܡܪܝ ܢܪܣܝ، ܟܘܪܐܦܣܩܘܦܐ ܦܝܠܝܦܘܣ ܕܘܝܕ. ܦܩܕܘܢ ܪܒܝ. ܒܫܡܐ ܕܬܠܝܬܝܘܬܐ ܩܕܝܫܬܐ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܚܕ ܐܠܗܐ، ܐܡܝܢ. ܩܘܒܠܛܝܒܘܬܐ ܓܘܪܬܐ ܠܐܠܗܐ، ܐܕܝܘܡ ܩܡ ܟܦܫܬܢ ܠܐܟܐ ܓܘ ܕܐܗܐ ܒܝܬܐ ܩܕܝܫܐ، ܡܢ ܥܘܡܪ̈ܢܐ ܦܪ̈ܝܫܐ، ܕܣܝܥܬܐ ܕܙܡܪ̈ܐ ܕܥܘܡܪ̈ܢܐ ܦܪ̈ܝܫܐ ܦܪ̈ܝܫܐ ܕܡܪܥܝܬܐ ܕܢܘܗܕܪܐ. ܐܕܝܘܡ ܕܝܠܗ ܝܘܡܐ ܕܩܘܒܠܛܝܒܘܬܐ، شكر وتقدير، ܕܡܪܝܐ ܐܠܗܐ ܩܡ ܢܛܪܢ، ܩܡ ܦܪܙܢ، ܘܩܡ ܢܛܪܝ ܘܩܡ ܚܡܐ ܠܗܝ ܒܢܝ̈ ܢܝܢܘܐ. ܗܪ ܒܕܐܗܐ ܦܪܣܬ ܩܘܒܠܛܝܒܘܬܐ ܓܘܪܬܐ ܠܟܠܘܟܘܢ ܡܫܪܟܢ̈ܐ ܠܐܟܐ، ܕܝܬܘܢ ܐܕܝܘܡ ܡܫܘܬܦܐ ܓܘ ܕܐܗܐ ܥܐܕܐ ܕܬܡܢܝܐ، ܕܝܘܚ ܥܒܕܐ ܠܗ ܥܠ ܐܝܩܪܐ ܕܡܪܝ ܢܪܣܝ ܘܡܠܦܢ̈ܐ ܐܚܪ̈ܢܐ ܡܢܗ. ܗܘ ܕܝܠܗ ܥܘܡܪܢ ܒܫܡܐ ܕܐܗܐ ܡܪܝ ܢܪܣܝ، ܘܕܝܠܗ ܡܪܝ ܢܪܣܝ ܡܢ ܡܕܝܢܬܐ ܕܝܢ، ܗܪ ܡܢ ܡܕܝܢܬܐ ܕܝܢ ܝܠܗ، ܘܗܪ ܥܘܡܪܐ ܕܝܫܝ ܓܘ ܡܕܝܢܬܐ ܕܝܗ ܝܠܗ. ܡܐܟܐ ܡܪܝ ܢܪܣܝ ܡܠܦܢܐ ܐܝܩܪܚ ܠܗ، ܡܐܟܐ ܚܝܫܐ ܝܠܗ ܠܡܕܝܢܬܐ ܕܢܨܝܒܝܢ ܘܐܘܪܚܝ، ܬܡܐ ܦܝܫܐ ܝܠܗ ܬܡܐ ܝܠܝܦܐ ܘܡܘܠܦܐ، ܩܘܪܒܐ ܠ50 ܫܢ̈ܐ ܦܝܫܐ ܝܠܗ ܬܡܐ. ܘܙܚܡܬ ܝܠܗ، ܝܥܢܝ، ܕܐܡܪܚ ܠܐ ܝܠܗ ܗܣܢܝܐ ܠܐܟܐ ܡܢ ܩܕܡ 1500 ܫܢ̈ܐ ܕܚܕ ܦܪܨܘܦܐ ܡܐܟܐ ܫܒܩ ܟܠܦܬܐ، ܒܝܬܐ، ܐܢܫ̈ܐ، ܒܒܐ، ܝܡܐ، ܘܠܐܟܐ ܘܐܙܠ ܕܐܝܓܗ ܕܗܘܐ ܚܕ ܕܘܟܬܐ ܕܚܪܝܒܘܬܐ. ܣܒܒ ܐܝܓܗ ܐܝܟ ܕܝܕܥܝܬܘܢ ܐܢܫ̈ܐ ܡܢ ܕܘܟܐ ܠܕܘܟܐ ܠܐ ܐܙܠܝ ܗܘܘ، ܐܝܬ ܗܘܐ ܐܢܫ̈ܐ ܓܘ ܡܬܘܬ̈ܐ ܗܠ ܠܐ ܚܙܝ ܡܕܝܢܬ̈ܐ، ܠܐ ܚܙܝ ܠܗܝ ܕܘܟܬܢ̈ܐ ܐܝܟܐ ܗܘܝ ܗܘܘ. ܝܥܢܝ ܗܘ ܕܡܐܟܐ ܫܩܠ ܗܘܐ ܘܫܒܩ ܗܘܐ ܐܒܗܬ̈ܐ ܘܐܙܠ ܗܘܐ ܠܚܕ ܐܬܪܐ ܐܚܪܢܐ ܝܢ ܚܕ ܡܕܝܢܬܐ ܐܚܪܬܐ، ܪܒܐ ܙܚܡܬ ܗܘܐ. ܐܝܢܐ ܕܘܙܘܬܐ ܫܩܝܠܐ ܠܗ ܓܢܗ ܘܚܫ ܠܗ، ܐܝܟ ܕܐܡܪܢ، ܗܘܐ ܠܗ ܡܠܦܢܐ ܬܡܐ، ܗܘܐ ܠܗ ܚܕ ܡܠܦܢܐ ܡܫܡܗܐ، ܗܘ ܘܐܘܦ ܡܪܝ ܐܦܪܝܡ ܘܡܢܗ ܡܠܦܢ̈ܐ ܐܚܪ̈ܢܐ. ܐܝܢܐ ܐܢܐ ܬܪܝ ܡܠܦܢ̈ܐ ܪܒܐ ܦܝܫ ܠܗ ܡܫܡܗܐ، ܘܒܕܪܐ ܕܚܡܫܐ ܐܢܐ ܡܫܬܐܣܠܗܝ ܡܕܪܫܬܐ ܓܘ ܡܕܝܢܬܐ ܕܢܨܝܒܝܢ ܘܕܐܘܪܚܝ، ܘܗܘܐ ܠܗ ܡܠܦܢ̈ܐ ܬܡܐ. ܘܐܢܐ ܬܪܘܝ ܕܘܙܘܬܐ ܪܒܐ ܡܘܠܦ ܠܗܝ ܘܪܒܐ ܟܬܒ̈ܐ ܐܢܐ ܡܦܘܠܛ ܠܗܝ، ܝܥܢܝ ܡܦܘܠܛ ܠܗܝ ܟܬܒ̈ܐ ܘܢܘܗܪ̈ܐ ܕܪܒܐ ܟܬܒ̈ܐ، ܦܪܝܫܐܝܬ ܡܪܝ ܢܪܣܝ ܟܬܒܐ ܕܡܦܘܠܛ ܠܗ ܢܘܗܪܐ ܕܟܬܒܐ ܩܕܝܫܐ ܘܡܦܘܠܛ ܠܗ ܢܘܗܪܐ ܕܕܗܘ ܐܪܙܐ ܕܐܚܬܘܢ ܕܚܙܝܬܘܢ ܠܗ، ܐܚܢܝ ܕܡܩܫܚ ܠܗ ܢܘܗܪܐ ܕܕܗܘ ܐܪܙܐ ܙܐ، ܗܘ ܝܠܗ ܟܠܗ ܡܦܘܫܩܠ ܠܗ، ܝܥܢܝ ܦܘܫܩܠ ܠܗ ܕܐܟܝ، ܠܐ ܒܣ ܦܘܫܩܐ، ܐܝܢܐ ܝܠܗ ܡܘܢܗܪ ܠܗ. ܘܪܒܐ ܡܢ ܕܐܢܐ ܣܘܓܝܬ̈ܐ ܕܚܙܚ ܠܗ ܠܐܟܐ، ܗܘ ܝܠܗ ܡܘܬܒ ܠܗܝ. ܘܗܪ ܗܕܟ ܡܪܝ ܐܦܪܝܡ ܡܢܕܪܫ، ܚܙܐ ܠܗ ܚܘܫܝ ܐܢܐ ܝܘܡܢ̈ܐ ܕܒܥܘܬܐ، ܐܢܐ ܡܡܪ̈ܐ ܕܝܘܚ ܐܡܪܐ ܠܗ ܟܠܗ ܠܐܟܐ، ܟܠܗ ܐܘܐ ܝܗܘܐ ܝܘܠܦܢܐ ܕܐܢܐ ܬܪܝ. ܕܝܠܗܝ ܐܢܐ ܚܕܟܡܐ ܡܠܦܢ̈ܐ ܓܢܒܪ̈ܐ، ܦܚܫܝܚܐ ܝܠܗ ܠܐܝܩܪܐ ܕܦܐܫ ܡܘܬܒܐ ܐܠܝܗܝ، ܬܕܟܐ ܥܒܕܚ ܠܗ ܚܕ ܙܘܝܚܐ، ܡܘ ܠܗ ܚܫܝܚܐ ܥܕܬܐ ܕܡܬܒܐ ܠܦܪܨܘܦܐ، ܐܚܢܝ ܡܐܟ ܥܕܬܐ ܐܝ ܡܬܒܚ ܩܐ ܦܪܨܘܦܐ، ܝܥܒܕܚ ܠܗ ܕܘܟܪܢܐ، ܝܥܒܕܚ ܠܗ ܫܗܪܝܬܐ ܨܠܘܬܐ، ܘܝܥܒܕܚ ܠܗ ܪܙܝ ܒܫܡܝܗܝ، ܘܐܝ ܐܢܫ̈ܐ ܝܥܒܕܝ ܐܚܪܢܐ ܦܠܛܝ ܚܕ ܕܘܟܪܢܐ ܒܫܡܐ ܕܐܢܐ ܩܕܝܫ̈ܐ. ܦܐ ܗܕܟܐ ܐܝܩܪܐ ܓܘܪܐ ܟܐ ܡܬܒܚ ܠܗ ܐܠܝܗܝ ܕܘܙܘܬܐ ܠܕܐܢܐ ܩܕܝܫ̈ܐ. ܦܡ ܗܕܟ ܐܚܢܝ ܐܝܟ ܕܐܡܪ ܠܟ ܘܫܢܬܢܐܝܬ ܝܥܒܕܚ ܐܗܐ ܥܐܕܐ، ܐܗܐ مهرجان، ܝܥܒܕܚ ܠܗ ܫܢܬܢܐܝܬ ܠܐܝܩܪܐ ܕܝܗܝ. ܦܐ ܩܕܡܝܐ ܕܘܙܘܬܐ ܩܘܒܠܛܝܒܘܬܐ ܓܘܪܬܐ ܡܢ ܒܒܢ ܡܥܠܝܐ ܚܣܝܘܬܗ ܡܪܝ ܐܒܪܝܣ ܐܦܣܩܘܦܐ ܕܢܘܗܕܪܐ ܘܕܢܝܢܘܐ، ܕܐܕܝܘܡ ܡܫܘܪܟ ܠܗ ܡܢܢ ܠܐܟܐ، ܘܩܘܒܠܛܝܒܘܬܐ ܠܟܗܢ̈ܐ ܘܡܫܡܫܢ̈ܐ ܕܝܠܗ ܠܐܟܐ ܘܠܟܢܫܐ ܟܠܗ، ܘܩܘܒܠܛܝܒܘܬܐ ܓܘܪܬܐ ܠܣܝܥܬܐ ܕܡܙܡܪ̈ܢܐ ܟܠܝܗܝ ܦܪܝܫܐܝܬ، ܬܠܬܐ ܦܘܬ ܟܠܝܗܝ ܕܝܠܗ ܐܬܝܐ ܠܐܟܐ ܡܫܘܪܟܐ ܡܢܢ. ܐܢ ܕܝܠܗ ܚܕܟܡܐ ܒܘܫ ܪܚܩܐ ܝܠܗ، ܒܣ ܐܦ ܐܢܝ ܗܪ ܕܝܢ ܝܠܗ، ܝܠܗ ܥܘܡܪܐ ܕܡܪܝ ܓܝܘܪܓܝܣ ܘܝܠܗ ܥܘܡܪܐ ܕܣܡܝܠܐ. ܐܢ ܐܚܪ̈ܢܐ ܚܫܒܢ ܒܣ ܐܢܐ ܕܡܪܥܝܬܐ ܕܝܢ ܝܠܗ ܕܝܠܗ ܐܬܝܐ. ܘܩܘܒܠܛܝܒܘܬܐ ܓܘܪܬܐ ܕܘܙܘܬܐ ܠܣܝܥܬܐ ܕܥܘܕܪܢܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܐܣܝܪܘ، ܐܝ ܟܠ ܚܕ ܕܐܢܐ ܡܢܢ ܝܠܗ ܕܚܙܐ ܠܗ ܚܘܬ ܡܩܕܡ ܕܐܢܐ، ܐܢܝ ܕܡܘܚܕܐ ܠܗ ܝܠ̈ܐ ܙܥܘܪ̈ܐ ܕܝܢ، ܐܢܝ ܩܡ ܡܚܕܝ ܠܗ ܝܠܘܕ̈ܐ، ܕܩܡ ܫܕܪܝ ܠܗ ܫܘܟܢ̈ܐ ܒܫܡܐ ܕܣܝܥܬܐ ܕܥܘܕܪܢܐ، ܩܡ ܫܕܪܝ ܠܗ ܫܘܟܢ̈ܐ ܘܪܒܐ ܐܢܫ̈ܐ ܚܕܝ ܗܘܐ ܠܗ، ܘܡܢܕܪܫ ܒܚܝܠܐ ܕܐܠܗܐ ܡܢܕܪܫ ܚܕܟܡܐ ܦܝܫܝ ܗܘܘ، ܐܘܦ ܐܢܝ ܒܚܝܠܐ ܕܐܠܗܐ ܐܝܟ ܕܝܠܗ ܐܢܝ ܝܗܒܠܢ ܚܒܪܐ، ܐܘܦ ܐܢ ܕܐܢܝ ܦܝܫܢ̈ܐ، ܐܘܦ ܐܢܝ ܡܫܕܪܝ ܠܗ ܫܘܟܢ̈ܐ ܕܐܘܦ ܐܢܝ ܚܕܝ ܓܘ ܕܝܗ. ܘܦܪܝܫܐܝܬ ܐܝܬ ܚܕ ܕܘܙܘܬܐ ܡܪܝ ܦܝܫܐ ܡܘܬܚܪܦܐ ܘܫܡܐ ܕܝܗ ܫܒܘܩ ܡܢ ܐܢܝ ܕܪܡܘ ܒܪܘܢܗ، ܐܝܬ ܗܘܐ ܚܕ دكتور، ܠܐ ܝܕܥܢ ܫܡܐ ܕܗܘ دكتور ܕܘܙܘܬܐ، دكتور جليل، ܐܦ ܗܘ ܡܪܐ ܗܘܐ ܓܪܓ ܦܝܫܐ ܕܟܝܪܐ ܫܡܐ ܕܝܗ. ܐܝܢܐ ܒܘܫ ܙܘܕܐ ܕܘܙܘܬܐ ܓܪܓ ܬܚܪܚ ܫܡܐ ܕܠܐ ܒܬ ܚܠܐ ܠܫܡܐ ܕܛܘܒܬܢܘܬܐ ܡܪܝ ܐܦܪܝܡ ܡܝܛܪܦܘܠܝܛܐ ܕܣܘܪܝܐ، ܗܘ ܕܝܠܗ ܡܕܒܪܢܐ ܕܐܗܐ ܐܣܝܪܘ. ܘܩܘܒܠܛܝܒܘܬܐ ܓܘܪܬܐ ܠܟܠܝܗܝ ܕܘܙܘܬܐ ܐܢܫ̈ܐ ܡܫܪܟܢ̈ܐ ܕܡܫܪܟܝ ܒܥܘܕܪܢܐ ܡܢ ܣܝܥܬܐ ܕܥܘܕܪܢܐ، ܕܘܟܬܢ̈ܐ ܦܪ̈ܝܫܐ ܦܪ̈ܝܫܐ ܕܡܫܪܟܝ ܐܢܝ ܓܘ ܕܐܢܐ ܚܕܘܝܬ̈ܐ، ܘܕܡܫܪܟܝ ܓܘ ܥܘܕܪܢܐ ܐܝܟ ܕܫܡܥܝܬܘܢ ܐܚܬܘܢ ܕܐܢ ܐܢܫ̈ܐ ܕܝܠܗ ܣܢܝܩܐ، ܘܡܢܝܗܝ ܐܢ ܐܢܫ̈ܐ ܕܝܠܗ ܓܘ ܐܘܪܕܢ ܘܕܝܠܗ ܓܘ ܬܘܪܟܝܐ ܘܕܝܠܗ ܓܘ ܠܒܢܢ، ܐܘܦ ܐܢܝ ܡܗܝܪܝ ܠܗܝ. ܦܐ ܒܣܝܡܐ ܪܒܐ ܠܟܠܝܗܝ ܘܩܘܒܠܛܝܒܘܬܐ ܓܘܪܬܐ ܐܠܝܗܝ، ܘܩܘܒܠܛܝܒܘܬܐ ܓܘܪܬܐ ܕܘܙܘܬܐ ܒܬ ܡܫܪܟܝ ܐܦ ܠܐܟܐ ܓܘ ܕܐܝܐ ܙܘܝܚܐ ܕܝܢ ܝܢ ܓܘ ܫܘܩܐ ܕܥܘܕܪܢܐ، ܕܝܠܗ ܫܡܐ ܕܝܗ محبة وفرح، ܐܝ ܕܝܠܗ ܡܕܒܪܢܐ ܕܝܗ ܣܪܓܘܢ، ܐܦ ܐܢܝ ܐܝ ܫܢܬܐ ܡܫܪܘܟܐ ܝܠܗ ܡܢܝܗܝ. ܦܐ ܒܚܘܬܡܐ ܩܘܒܠܛܝܒܘܬܐ ܠܟܠܘܟܘܢ، ܐܚܬܘܢ ܕܝܠܟ ܡܫܘܪܟܐ ܠܘܟܘܢ ܐܟܐ، ܘܡܢ ܒܬܪ ܦܪܩܚ ܡܢ ܕܐܟܐ ܒܨܠܚ، ܐܝܬܠܢ ܫܘܩܐ ܕܥܘܕܪܢܐ، ܦܬܚ ܠܗ ܚܣܝܘܬܐ، ܡܢ ܒܬܪ ܦܬܚ ܠܗ ܚܣܝܘܬܐ ܒܚܙܝܬܘܢ ܠܗ ܐܚܬܘܢ، ܘܐܚܢܝ ܒܬ ܗܘܐ ܠܢ ܚܕܟܡܐ ܡܢܝܚܬܐ ܓܘ ܕܐܝܐ ܐܘܢܐ ܕܬܪܝ. ܡܝܩܪܐ ܐܦܣܩܘܦܐ ܦܝܠܝܦܘܣ ܩܐ ܕܐܗܐ ܡܡܠܠܐ ܛܝܡܢܐ. ܗܕܝܐ ܒܬ ܗܘܚ ܥܡ ܡܡܠܠܐ ܕܚܣܝܘܬܐ ܕܡܪܝ ܐܒܪܝܣ ܝܘܚܢܢ ܐܦܣܩܘܦܐ ܕܢܘܗܕܪܐ ܘܢܝܢܘܐ. ܒܪܟ ܡܪܝ ܟܣܝ. ܦܩܕܘܢ ܒܣܡܐ ܠܘܟܘܢ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܚܕ ܐܠܗܐ، ܐܡܝܢ. ܩܠܣܐ ܟܗܢ̈ܐ، ܡܫܡܫܢ̈ܐ، ܟܠܘܟܘܢ ܒܢܘܢ̈ܐ ܘܒܢܬ̈ܐ ܕܡܪܥܝܬܐ ܘܡܪܥܝܬ̈ܐ ܦܪ̈ܝܫܐ، ܡܪܥܝܬܐ ܕܡܪܝ ܢܪܣܝ ܘܡܪܥܝܬ̈ܐ ܦܪ̈ܝܫܐ ܕܥܕܬܢ، ܘܣܝܥܬܐ ܕܥܠܝܡ̈ܐ ܕܥܘܡܪܐ ܕܡܪܝ ܢܪܣܝ، ܟܠܘܟܘܢ ܪܡܫܘܟܘܢ ܛܒܐ، ܘܫܠܡܐ ܕܡܪܢ ܗܘܐ ܥܡܘܟܘܢ. ܗܡܘܢܐ ܝܘܢ ܠܝܬܢ ܚܕ ܒܘܫ ܨܦܝܝ ܩܕ ܐܢܫܐ ܐܕܝܘܡ ܥܒܕ ܠܗ، ܡܐܟ ܕܐܡܪܝ، ܚܕ ܥܕܥܐܕܐ ܕܙܡܪܐ ܥܕܬܢܝܐ ܫܒܘܩ ܡܢ ܡܪܝ ܢܪܣܝ. ܩܕ ܐܘܢ ܝܠܗ ܚܕ ܡܢ ܐܒܗ̈ܬܐ ܕܥܕܬܐ ܩܕ ܝܠܗ ܟܬܝܒܐ ܐܢ ܬܫܒܘܚܝܬ̈ܐ ܒܘܫ ܒܣܝܡ̈ܐ ܘܒܘܫ ܚܝܠܢ̈ܐ، ܩܕ ܐܚܢܢ ܗܡܫܐ ܝܠܝܦܚ ܙܡܪܚ ܠܗܘܢ. ܡܪܝ ܢܪܣܝ ܐܟܐ ܗܠܒܬ ܝܗܘܐ ܟܗܢܐ، ܐܟܐ ܟܗܢܐ ܕܝܠܗ ܚܝܐ ܩܐ ܡܬܚܐ ܕܪܒܐ ܫܢ̈ܐ، ܚܝܐ ܝܠܗ ܩܘܪܒܐ ܕܚܕ 100 ܫܢ̈ܐ، ܐܠܗܐ ܝܗܒܠ ܚܝ̈ܐ ܩܐ ܟܠܘܟܘܢ. ܗܘܝܐ ܝܠܗ ܐܡܪܚ ܚܕ ܦܪܫܬܐ ܕܐܘܪܚܐ ܓܘ ܥܕܬܐ ܕܡܕܢܚܐ. ܣܒܒ ܗܠ ܕܪܐ ܕܐܪܒܥܐ، ܐܝܡܢ ܕܝܗܘܐ ܡܪܝ ܐܦܪܝܡ، ܐܘܢ ܝܗܘܐ ܗܘ ܡܠܦܢܐ ܪܒܐ، ܐܝܬ ܗܘܐ ܠܢ ܡܪܝ ܝܥܩܘܒ ܐܦܪܗܛ، ܐܝܬ ܗܘܐ ܠܢ ܪܒܐ ܡܠܦܢ̈ܐ، ܩܕ ܒܠܟܐ ܫܡܢ̈ܐ ܠܐ ܝܢܐ ܦܝܫܐ ܡܘܕܟܪܐ، ܐܝܢܐ ܟܬܝܒ̈ܬܐ ܕܝܗ ܡܛܝܐ ܝܢܐ. ܐܢܝ ܗܡܫܐ ܗܘܝܐ ܝܢܐ ܐܡܪܚ ܡܠܦܢ̈ܐ ܠܕܗܝ ܐܡܪܚ ܪܘܚܢܝܘܬܐ، ܩܕ ܗܠܐ ܠܐ ܝܗܘܐ ܩܝܬܐ ܒܝܗ ܦܝܠܣܘܦܝܐ ܕܝܘܢܝ̈ܐ. ܗܫ ܠܐ ܝܗܘܐ ܡܛܝܬܐ ܬܡܐ ܪܒܐ ܦܝܠܣܘܦܝܐ ܕܝܘܢܝ̈ܐ. ܐܦܢ ܕܐܢܝ ܝܕܥܝ ܗܘܘ ܠܗ، ܐܦܢ ܕܐܢܝ ܝܕܥ ܠܗܘܢ ܘܝܠܦ ܠܗܘܢ ܠܫܢܐ ܕܝܘܢܝ̈ܐ، ܐܝܬ ܗܘܐ ܠܢ ܡܢ ܐܒܗ̈ܬܐ، ܐܝܢܐ ܦܝܫܬܐ ܝܗܘܐ ܗܠܐ ܐܡܪܚ ܡܠܦܢܘܬܐ ܕܝܗ ܨܦܝܬܐ، ܡܕܢܚܝܬܐ، ܕܗܝ ܐܡܪܚ، ܕܗܝ ܫܘܦܐ ܩܕ ܝܢܐ ܐܢܝ ܓܘܗ ܕܝܠܗ ܐܘܪܗܝ، ܘܒܐܬܝܐ ܝܘܚ ܐܚܢܢ ܐܦܢܝ ܘܡܕܢܚܐ، ܘܐܝܟ ܕܝܢܐ ܗܕܝܐ ܕܝܕܥܚ ܠܗ ܥܕܬܐ ܕܡܕܢܚܐ. ܥܡ ܡܪܝ ܢܪܣܝ ܗܘܐ ܠܗ ܚܕ ܫܘܚܠܦܐ ܓܘܪܐ. ܦܝܫ ܠܗܘܢ ܦܘܫܩܐ ܟܬܝܒ̈ܬܐ ܕܡܠܦܢ̈ܐ ܝܘܢܝ̈ܐ، ܡܐܟ ܡܪܝ ܬܝܐܕܘܪܘܣ، ܡܪܝ ܢܣܛܘܪܝܣ، ܡܪܝ ܕܝܘܕܘܪܘܣ، ܫܘܪܐ ܠܗܘܢ ܟܬܝܒ̈ܬܐ ܕܐܢܝ ܥܒܪܐ ܓܘ ܥܕܬܐ ܕܡܕܢܚܐ، ܘܒܐܘܪܚܐ ܕܡܪܝ ܢܪܣܝ ܦܝܫ ܠܗܘܢ ܡܘܥܒܪܐ ܓܘ ܥܕܬܐ ܕܡܕܢܚܐ ܡܠܦܢܘܬܐ ܕܐܢܝ ܘܦܘܫܩܐ ܕܐܢܝ ܐܒܗ̈ܬܐ. ܩܐ ܗܕܟ ܡܪܝ ܢܪܣܝ ܝܠܗ ܚܕ ܡܢ ܕܐܢܝ ܐܒܗ̈ܬܐ ܟܡ ܓܘܪ̈ܐ ܘܐܢܢܩܝ̈ܐ ܓܘ ܥܕܬܐ ܕܡܕܢܚܐ. ܘܟܬܝܒ̈ܬܐ ܕܝܠܗ ܐܘܢ ܒܟܬܒܐ ܝܢܐ ܒܘܫ ܐܡܪܚ ܫܩܝܠܐ ܘܐܟܝܠܐ ܘܫܬܝܐ، ܐܢ ܐܡܪܚ ܠܗ ܗܕܟܐ، ܡܢ ܐܘܦ ܙܐ ܡܢ ܦܝܠܣܘܦܝܐ، ܐܦܢ ܕܐܘܢ ܒܚܡܘܝܐ ܝܠܗ ܡܢܕܝ ܕܝܠܗ ܦܝܫܐ ܣܘܦܝܐ ܒܝܕ ܐܒܗ̈ܬܐ ܕܡܘܕܟܪܐ ܠܝ، ܐܝܟ ܡܪܝ ܐܦܪܝܡ ܘܡܪܝ ܝܥܩܘܒ ܘܐܒܗ̈ܬܐ ܐܚܪ̈ܢܐ ܕܝܗܘܐ ܟܬܝܒܐ، ܗܘ ܐܡܪܚ ܗܝ ܐܘܪܚܐ ܗܪ ܚܘܡܝܐ ܠܗ، ܐܝܢܐ ܐܘܦ ܙܐ ܒܥܒܕܐ ܝܠܗ ܐܘܪܚܐ ܕܓܢܗ ܕܝܠܗ ܫܪܘܝܐ ܡܠܘܦܐ ܗܝ ܦܝܠܣܘܦܝܐ ܚܕܬܐ. ܩܐ ܗܕܟ ܡܐܟ ܕܐܡܝܪܝ ܒܫܪܝܬܐ، ܡܢܝ ܝܠܗ ܗܘ ܒܘܫ ܨܦܝܝ ܩܕ ܐܕܝܘܡ ܐܚܢܢ ܐܡܪܚ ܬܫܒܘܚܝܬ̈ܐ ܓܘ ܥܐܕܐ ܕܝܗ ܫܒܘܩ ܡܢ ܡܪܝ ܢܪܣܝ، ܩܕ ܐܘܢ ܗܡܫܐ ܡܠܝܘ ܠܗ، ܡܠܝ ܪܘܚܢ ܡܢ ܕܐܢܝ ܚܒܪ̈ܢܐ ܪ̈ܘܚܢܝܐ ܒܣܝܡ̈ܐ، ܩܕ ܗܡܫܐ ܗܘܝܐ ܝܢܐ ܡܨܘܝܢ̈ܐ ܘܡܠܦܢ̈ܐ ܩܐ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܕܡܕܢܚܐ. ܕܠܐ ܫܟ ܥܕܬܐ ܕܝܢ ܡܘܚܒ̈ܝ ܘܐܝܟ ܟܠܗ ܥܕܬ̈ܐ، ܫܒܘܩ ܡܢ ܕܐܗܐ ܓܒܐ ܪܘܚܢܝܐ، ܐܝܬ ܠܗ ܐܘܦ ܙܐ ܗܘ ܓܒܐ ܐܡܪܚ ܐܢܫܝܐ ܩܕ ܟܐ ܚܝܐ ܠܗ. ܩܐ ܗܕܟ ܟܐ ܥܒܕܚ ܟܠܗ ܐܢܐ ܙܘܝܚ̈ܐ ܥܕ ܥܐܕ̈ܐ، ܝܠܗ ܚܕ ܐܘܪܚܐ ܩܐܠܢ ܩܕ ܓܡܥܚ ܠܗܘܢ ܐܢܫ̈ܐ ܡܘܕܠܐ، ܩܕ ܚܡܚ ܠܗ ܐܗܐ ܩܘܪܒܝܘܬܐ، ܩܘܪܒܝܘܬܐ ܕܐܢܫ̈ܐ ܚܕ ܡܢ ܕܗܘ ܐܚܪܢܐ، ܝܠܗ ܩܕ ܥܒܕ ܦܬܚܚ ܐܘܪ̈ܚܬܐ ܚܕܬ̈ܐ ܩܐ ܐܢܫ̈ܐ ܩܕ ܐܬܝ ܒܝܗ ܠܥܕܬܐ. ܟܠܗ ܐܢܐ ܝܠܗ ܡܢ ܘܓܒܘܬܐ ܕܥܕܬܐ، ܣܒܒ ܥܕܬܐ ܓܪܘܒܐ ܝܠܗ ܩܕ ܥܒܪܐ ܓܘ ܟܠ ܚܕ ܫܘܦܐ ܕܝܠܗ ܐܢܢܩܝܬܐ ܩܐ ܚܕ ܡܗܘܡܢܐ ܡܫܝܚܝܐ. ܐܢ ܝܠܗ ܒܐܘܪܚܐ ܕܐܢܐ ܥܘܢܝܬ̈ܐ ܕܝܢܐ ܓܡܝܥܐ ܩܕ ܙܡܪܝ ܠܗܘܢ ܐܕܝܘܡ، ܐܢ ܝܠܗ ܒܐܘܪܚܐ ܕܗܘ ܫܘܩܐ ܕܥܘܕܪܢܐ ܕܝܢܐ ܗܘܕܪܐ ܥܠܝܡ̈ܐ ܩܐܠܗ، ܐܢܐ ܟܠܗ ܝܢܐ ܐܘܪ̈ܚܬܐ ܩܐ ܒܘܬ ܚܛܪ ܕܐܢܫ̈ܐ ܩܕ ܟܦܫܝ ܡܘܕܠܐ ܐܝܟ ܡܗܘܡܢ̈ܐ ܡܫܝܚܝ̈ܐ، ܩܕ ܩܪܒܢܝ ܚܕ ܒܘܫ ܙܘܕܐ ܠܕܗܘ ܐܚܪܢܐ ܘܩܕ ܗܘܝ ܐܢܝ ܩܘܪܒܐ ܠܥܕܬܐ. ܩܐ ܗܕܟ ܒܥܝܢ ܐܡܪܢ، ܒܣܡܐ ܓܢܘܟܘܢ ܣܝܥܬܐ ܕܥܠܝܡ̈ܐ ܕܥܘܡܪܐ ܕܡܪܝ ܢܪܣܝ، ܐܠܗܐ ܒܪܟ ܠܘܟܘܢ، ܐܠܗܐ ܡܢܬܐ ܡܢܘܟܘܢ ܩܐ ܟܠܗ ܐܢܐ ܫܘܫܛ̈ܐ ܕܝܬܘܢ ܗܡܫܐ ܘܒܕܐܝܡܘܬܐ ܒܥܒܕܐ، ܒܚܝܠܐ ܕܐܠܗܐ ܗܡܫܐ ܗܘܝܬܘܢ ܠܩܕܡܐ ܘܓܘ ܡܢܬܝܬܐ، ܘܒܣܡܐ ܓܢܘܟܘܢ ܕܝܬܘܢ ܟܦܘܫܐ ܣܝܥܬܐ ܕܙܡܪ̈ܐ ܕܡܪܥܝܬ̈ܐ ܐܚܪ̈ܢܐ ܕܥܕܬܢ ܠܐܟܐ، ܩܕ ܐܘܦ ܐܚܬܘܢ ܗܘܝ ܠܘܟܘܢ ܢܣܝܢܐ، ܘܐܢܝ ܙܐ ܝܗܒܝ ܘܫܩܠܝ ܡܢܘܟܘܢ ܘܝܠܦܝܬܘܢ ܚܕ ܡܢ ܕܗܘ ܐܚܪܢܐ، ܐܝܟ ܟܡܐ ܕܝܠܗ ܡܨܝܢܬܐ، ܩܕ ܒܘܫ ܙܘܕܐ ܓܪܘܣܐ ܥܕܬܐ، ܩܕ ܒܘܫ ܙܘܕܐ ܥܕܬܐ ܝܠܦܐ ܚܕ ܡܢ ܢܣܝܢܐ ܕܗܘ ܐܚܪܢܐ. ܗܘܐ ܒܣܝܡܐ ܩܫܐ ܕܡܪܥܝܬܐ ܟܘܪܐܦܣܩܘܦܐ ܦܝܠܝܦܘܣ ܩܐ ܗܡܙܡܝܬ̈ܐ ܕܝܗ، ܘܒܚܝܠܐ ܕܐܠܗܐ ܪܒܝ ܩܫܐ ܐܘܦ ܐܚܬܘܢ ܗܡܫܐ ܗܘܝܬܘܢ ܓܘ ܡܢܬܝܬܐ، ܐܠܗܐ ܕܒܩ ܒܐܝܕܘܟܘܢ ܘܡܢܬܐ ܡܢܘܟܘܢ. ܨܠܘܬܐ ܕܡܪܝ ܢܪܣܝ ܘܕܟܠܗ ܐܢܝ ܐܒܗ̈ܬܐ ܕܝܢܐ ܕܘܟܪܢܐ ܐܕܝܘܡ، ܐܢܝ ܗܘܝ ܡܢܢ ܚܕ ܐܠܗܐ ܚܡܝܢܐ، ܘܗܘܝܬܘܢ ܒܣܝܡ̈ܐ ܐܚܬܘܢ ܟܠܘܟܘܢ ܩܐ ܫܪܟܬܘܟܘܢ. ܗܠܒܬ ܡܢܢ ܡܢ ܕܟܠܗ ܐܢܝ ܕܝܢܐ ܗܘܕܪܐ ܠܐܟܐ، ܒܥܝܢ ܡܕܟܪܢ ܩܡ ܡܕܟܪܢ ܚܕ ܩܘܒܠܛܝܒܘܬܐ ܩܐ ܛܘܟܣܐ ܕܥܘܕܪܢܐ ܕܐܣܝܪܘ، ܩܕ ܐܢܝ ܗܡܫܐ ܗܘܝܐ ܝܢܐ ܗܝܪܢܐ ܓܘ ܕܐܗܐ ܡܬܚܐ ܐܚܪܝܐ ܩܐܠܢ ܡܐܟ ܕܡܘܕܟܪܗ ܪܒܝ ܩܫܐ. ܩܕ ܐܘܦ ܐܕܝܘܡ ܐܗܐ ܪܡܫܐ ܒܡܪܝܙܬܐ، ܒܗܝܪܬܐ ܕܐܢܝ ܦܝܫܬܐ ܝܠܗ ܡܘܪܝܙܬܐ. ܗܘܝ ܒܣܝܡ̈ܐ ܐܣܝܪܘܬ ܠܢܕܢ، ܘܗܘܝ ܒܣܝܡܐ ܢܘܗܕܪܐ live ܩܕ ܐܘܦ ܐܢܝ ܡܢܢ ܝܢܐ ܓܘ ܕܐܗܐ ܪܡܫܐ، ܐܠܗܐ ܡܢܬܐ ܡܢܝܗܝ. ܘܒܚܝܠܐ ܕܐܠܗܐ ܗܡܫܐ ܓܡܥܝܬܘܢ ܓܘ ܚܕܘܝܬܐ ܘܓܘ ܒܣܝܡܘܬܐ ܘܕܘܟܪܢܐ ܘܨܠܘܬܐ ܕܟܠ ܐܢܝ ܩܕܝܫ̈ܐ، ܐܢܝ ܗܘܝ ܢܛܪܢܐ ܘܚܡܝܢܐ ܩܐ ܟܠܘܟܘܢ. ܐܠܗܐ ܒܪܟ ܠܘܟܘܢ. ܗܘܐ ܒܣܝܡܐ ܪܒܐ ܚܣܝܘܬܐ ܕܡܪܝ ܐܒܪܣ ܩܐ ܕܐܗܐ ܡܡܠܠܐ ܛܝܡܢܐ. ܗܕܝܐ ܒܬ ܗܘܚ ܥܡ ܚܕܟܡܐ ܓܪ̈ܓܐ ܡܢ ܬܫܥܝܬܐ ܕܡܪܝ ܢܪܣܝ ܡܠܦܢܐ، ܒܬ ܡܩܪܒ ܠܗ ܩܬܢ ܡܝܩܪܐ ܝܫܘܥ ܐܘܫܥܢܐ، ܚܕ ܡܢ ܗܕܡ̈ܐ ܕܣܝܥܬܐ ܕܡܪܝ ܢܪܣܝ. ܦܩܕ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܚܕ ܐܠܗܐ، ܐܡܝܢ. ܒܪܟ ܡܪܝ ܟܣܝ. مسكين هو الزمان الذي لاقيته في غربتي، وزهيد هو فيه مكسب الحياة الروحية. من أقوال مار نرساي. سيرة الملفان مار نرساي. ولد مار نرساي حوالي سنة 399 الميلادية في قرية عين دلبي دهوك. درس نرساي العلوم لمدة 10 سنوات في مدرسة الرها. بعد وفاة والداه، أقيم عند عمه عمانوئيل الذي كان رئيسا للدير. وبعد موت عمه أقيم نرساي رئيسا لدير كفر ماري الذي خلفه خلفا لعمه عمانوئيل، إلا أنه عاد إلى الرها سنة 435 تاركا الدير والرئاسة. قيثارة الروح. أطلق على مار نرساي من قبل زميله تيودوس لقب لسان المشرق وباب الديانة المسيحية وشاعر المسيحية، وقد سماه آخرون قيثارة الروح القدس. أسس مار نرساي مدرسة في نصيبين وأصبح مديرا لها حوالي 40 سنة. مات مار نرساي سنة 502 الميلادية. كتابات مار نرساي. يقول عبد يشوع الصوباوي إن نرساي وضع تفسيرا لذبيحة القداس ولسر العماد المقدس، وألف تعازي وتراجم وأناشيد ومواعظ ونصائح، أولهما في أسرار الكنيسة. يشرح نرساي صلوات القداس المسمى بقداس الرسل، ومطلع ثانيهما من يستطيع، وفيها يتطرق إلى سري العماد والكهنوت ويشرحها، وأيضا عن المقالات والتسابيح، ونخص بالذكر منها الشكر للصالح، الأنشودة التي تقال كل صباح أحد وعيد، وأنشودة اختار له الكهنة. ولنرساي أيضا مقالات البديعة التي تقال في اليوم الأخير من صوم نينوى، يا من يصور الكون، وصلاة تقديس المذبح. أما النوع الآخر من المقالات المسمى سوغيثا، أي الحوار، فجاء بعضها في المروج النزهية بين مريم والملاك وبين مريم والمجوس، ومنها التي تقال في عيد القيامة. صلوات مار نرساي تحل علينا جميعا، آمين. ܗܘܐ ܒܣܝܡܐ ܪܒܐ ܡܝܩܪܐ ܝܫܘܥ. ܘܐܢܐ ܒܐܡܪܐ ܝܘܢ ܐܠܘܟ، ܐܢܬ ܝܘܬ ܟܐܦܐ، ܘܥܠ ܐܗܐ ܟܐܦܐ ܒܬ ܒܢܢ ܥܕܬܝ، ܬܪ̈ܥܢܐ ܕܫܝܘܠ ܠܐ ܟܠܝ ܩܡܘܗ. ܗܕܝܐ ܒܬ ܗܘܚ ܥܡ ܣܝܥܬܐ ܕܙܡܪ̈ܐ ܕܥܘܡܪܐ ܕܡܪܝ ܓܝܘܪܓܝܣ ܣܗܕܐ، ܣܘܓܝܬܐ ܬܚܘܬ ܫܡܐ ܗܝܡܢܘܬܐ. ܦܩܕܘܢ. ܒܣܝܡܐ ܪܒܐ ܣܝܥܬܐ ܕܡܙܡܪ̈ܢܐ ܕܥܘܡܪܐ ܕܡܪܝ ܓܝܘܪܓܝܣ. ܥܒܕܐ ܠܥܕܬܐ ܠܡܫܝܚܐ ܘܫܒܚ ܠܗ ܒܩܠܐ ܕܫܘܒܚܐ، ܕܘܟܪܢ ܡܠܦܢܐ ܕܪܘܚܐ ܘܚܟܝܡܐ ܒܢܝ̈ ܡܕܢܚܐ. ܛܝܒܘܬܐ ܠܡܫܡܫܢܐ ܪܘܢܝ ܦܛܪܘܣ، ܗܘ ܕܡܘܩܪܒ ܠܗ ܩܬܢ ܐܗܐ ܥܘܢܝܬܐ ܬܚܘܬ ܫܡܐ ܥܒܕܐ ܠܥܕܬܐ، ܗܝ ܒܬ ܡܩܪܒܝ ܠܗ ܩܬܢ ܣܝܥܬܐ ܕܡܙܡܪ̈ܢܐ ܕܥܘܡܪܐ ܕܡܪܝ ܢܪܣܝ. ܦܩܕܘܢ. ܐܠܗܐ ܐܠܗܝ ܩܡܘ ܫܒܝܩܢܘܟ؟ ܫܩܠ ܠܘܟ ܦܘܪܩܢܝ ܒܘܬ ܗܡܙܡܢܝ. ܦܪܦܘܠܢ ܒܠܝܠܐ ܒܥܝܢ ܡܬܢܢܘܟ، ܒܩܪܝܢ ܒܫܡܘܟ ܠܝܬ ܚܒܪܐ ܡܢܘܟ. ܐܢܬ ܩܕܝܫܐ ܝܘܬ، ܒܚܩܪܐ ܝܬܝܒܐ ܝܘܬ، ܡܢܝ ܝܘܢ ܐܢܐ ܓܪܐ ܘܡܣܟܢܐ. ܗܝܒܝ ܕܐܒܗܝ ܗܘܐ ܠܘܟ ܡܦܨܝܢܐ، ܗܝܒܝ ܕܐܝܕܠܘܟ ܢܪܐ، ܗܘܐ ܠܝ ܗܡܙܡܬܐ ܒܦܘܡܐ ܕܟܠ ܐܢܫܐ، ܘܝܗܒܠ ܠܘܡܐ ܕܟܠ ܚܕ ܕܪܘܫܐ. ܐܢܬ ܝܘܬ ܗܝܒܝ ܡܩܕܡ ܝܘܡܐ ܕܗܘܝܬܝ، ܐܢܬ ܝܘܬ ܦܘܪܩܢܝ ܒܫܢ̈ܐ ܕܙܥܘܪܘܬܝ. ܐܡܪܝ ܐܝܟܐ ܝܠܗ ܡܪܢ ܦܨܝܢܐ، ܐܢ ܗܘ ܒܥܐ ܠܗ ܡܛܐ ܠܦܘܪܩܢܐ. ܐܠܗܝ ܠܪܚܘܩ ܡܛܐ ܠܗ ܐܘܠܨܢܐ، ܐܢ ܐܢܬ ܫܒܩܬ ܠܝ ܠܝܬ ܗܝܪܢܐ. ܐܠܗܝ ܠܪܚܘܩ ܩܐ ܕܝܝ ܠܐ ܫܒܘܩ، ܐܢ ܐܢܬ ܫܒܩܬ ܠܝ ܠܝܬ ܗܝܪܢܐ. ܐܠܗܐ ܐܠܗܝ ܩܡܘ ܫܒܝܩܢܘܟ؟ ܫܩܠ ܠܘܟ ܦܘܪܩܢܝ ܒܘܬ ܗܡܙܡܢܝ. ܦܪܦܘܠܢ ܒܠܝܠܐ ܒܥܝܢ ܡܬܢܢܘܟ، ܒܩܪܝܢ ܒܫܡܘܟ ܠܝܬ ܚܒܪܐ ܡܢܘܟ. ܐܢܬ ܩܕܝܫܐ ܝܘܬ، ܒܚܩܪܐ ܝܬܝܒܐ ܝܘܬ، ܡܢܝ ܝܘܢ ܐܢܐ ܓܪܐ ܘܡܣܟܢܐ. ܗܘܝ ܒܣܝܡܐ ܪܒܐ ܣܝܥܬܐ ܕܡܙܡܪ̈ܢܐ ܕܥܘܡܪܐ ܕܡܪܝ ܢܪܣܝ. ܐܡܝܪܗ ܐܠܝܗܝ: ܙܝܡܘܢ ܠܟܠܗ ܥܠܡܐ ܘܡܟܪܙܘܢ ܐܘܢܓܠܝܘܢ ܠܟܠܗ ܒܪܝܬܐ. ܗܕܝܐ ܒܬ ܗܘܚ ܥܡ ܣܝܥܬܐ ܕܡܙܡܪ̈ܢܐ ܕܥܘܡܪܐ ܕܡܪܬܝ ܡܪܝܡ، ܒܬ ܡܩܪܒܝ ܩܐܠܢ ܣܘܓܝܬܐ ܬܚܘܬ ܫܡܐ ܐܘܢܓܠܝܘܢ. ܦܩܕܘܢ. ܗܘܝ ܒܣܝܡܐ ܪܒܐ ܣܝܥܬܐ ܕܡܙܡܪ̈ܢܐ ܕܥܘܡܪܐ ܕܡܪܬܝ ܡܪܝܡ. ܣܒܒ ܗܕܟܐ ܡܘܚܒ ܠܗ ܐܠܗܐ ܠܥܠܡܐ، ܕܐܟܝ ܕܒܪܘܢܗ ܝܚܝܕܝܐ ܝܗܒܠ ܠܗ ܕܟܠ ܡܢ ܗܡܢ ܒܝܗ ܠܐ ܬܠܩ، ܐܠܐ ܗܘܐ ܠܗ ܚܝ̈ܐ ܕܠܐܒܕ. ܗܕܝܐ ܒܬ ܗܘܚ ܥܡ ܚܕ ܡܡܠܠܐ ܪܘܚܢܝܐ ܬܚܘܬ ܫܡܐ ܚܘܒܐ ܡܚܝܢܐ، ܒܬ ܡܩܪܒܐ ܠܗ ܩܬܢ ܫܡܝܪܡ ܙܘܗܝܪ، ܚܕ ܡܢ ܗܕܡ̈ܐ ܕܥܠܝܡܘܬܐ ܕܡܪܝ ܢܪܣܝ. ܫܒܘܩ ܦܩܕܐ. ܒܪܟ ܡܪܝ ܟܣܝ. إليك دنوت فرجائي أنت، منك أين أهرب والطريق إليك؟ عندما ابتعدت نفسي فقدت، ولما ناديتني من ضلالي عدت. كل ما بنيته بعيدا منك خرابا، والخراب بين يديك أجمل بناء. الحقيقة بغيرك كيف تكون؟ وأنت الكائن قبل أن أكون. كنت كالمتمرد والعاصي، وكنت أنت نوري وخلاصي. في شدائد الدنيا ملت وأنت استقامتي. أنا أحببتك لسبب الفداء، وأنت أحببتني دون كل الأسباب. حال بيني وبينك الموت، فمت عني وقلت: من ذا يفصلنا؟ أنت أعظم ما صنعت يداي، وفيك صورتي وروحي. فيا ابني الحبيب، ليست كلمتي إلا لإحيائك، وما أرميك في العمق إلا لترى ما أراه أنا، وما أخرجك خارجا إلا لتبشر بما رأيته. ففيك مني، وفي كل حبك، وكما يهتم الأب لأمر أولاده، كذا أنا لك، وأنت لي أعز الأولاد. حملت آلامك، فاحمل أنت رسالتي، وكن رسول محبتي. ميزتك عجبا، وباسمك دعوتك. أنت تشبهني ولا أحد يشبهك، فلا تبحث عن أمانك بعيدا مني. وانظر الصليب، وانظر ذراعي، وها حضني، وها عيني، قربانا لك، والحب المحيي صار نصيبك. ܗܘܝܐ ܒܣܝܡܬܐ ܪܒܐ ܫܡܝܪܡ ܙܘܗܝܪ. ܦܘܠܚܢܐ ܕܡܪܝܐ ܟܐ ܛܥܝ ܐܠܝܗܝ ܟܠ ܕܒܣܡܐ ܠܗܘܢ ܒܝܗܝ. ܗܕܝܐ ܒܬ ܗܘܚ ܥܡ ܣܝܥܬܐ ܕܙܡܪ̈ܢܐ ܕܥܘܡܪܐ ܕܣܗܕ̈ܐ ܕܣܝܡܠܐ، ܒܬ ܡܩܪܒܝ ܩܐܠܢ ܣܘܓܝܬܐ ܬܚܘܬ ܫܡܐ ܡܪܝܐ ܐܠܗܐ. ܫܒܘܩ ܦܩܕܝ. ܗܘܝ ܒܣܝܡܐ ܪܒܐ ܣܝܥܬܐ ܕܙܡܪ̈ܢܐ ܕܥܘܡܪܐ ܕܣܗܕ̈ܐ. ܡܢ ܩܕܡ ܡܛܚ ܠܚܘܬܡܐ ܕܚܘܪܙܢ، ܐܝܬܠܢ ܩܘܒܠܛܝܒܘܬܐ ܪܒܐ ܓܘܪܬܐ ܡܢ ܣܝܥܬܐ ܕܥܘܕܪܢܐ ܕܐܣܝܪܘ ܠܢܕܢ، ܗܝ ܕܡܫܘܬܦ ܠܗ ܐܝܐ ܫܢܬܐ ܩܕܡܝܬܐ ܝܠܗ ܩܕ ܗܝܘܪܢ ܝܠܗ ܒܚܕܟܡܝܘܬܐ ܕܙܘܙ̈ܐ، ܩܕ ܥܒܕܚ ܗܘܐ ܚܕ ܡܢܝܢܐ ܡܢ ܟܘܒܐ، ܘܐܢܝ ܟܘܒܐ ܒܬ ܐܬܝ ܠܙܒܘܢܐ ܓܘ ܫܘܩܐ ܕܥܘܕܪܢܐ، ܘܙܘܙ̈ܐ ܒܬ ܦܝܫܝ ܥܒܝܕܐ ܩܐ ܡܣܟܢ̈ܐ. ܗܪ ܗܕܟ ܐܝܬܠܢ ܩܘܒܠܛܝܒܘܬܐ ܓܘܪܬܐ ܡܢ محبة وفرح ذو احتياجات خاصة. ܒܗܝܒܝ ܝܘܚ ܩܕ ܡܚܙܝܬܘܢ ܚܘܒܐ ܩܐܠܗ ܘܣܢܕܬܐ ܩܐܠܗ ܓܘ ܫܘܩܐ ܕܥܘܕܪܢܐ، ܣܒܒ ܓܗܐ ܩܕܡܝܬܐ ܝܠܗ ܕܝܢܐ ܫܪܘܟܐ ܡܢܢ. ܗܪ ܗܕܟ ܩܘܒܠܛܝܒܘܬܐ ܪܒܐ ܓܘܪܬܐ ܡܢ ܪܩܝܥܝܬܐ ܕܢܘܗܕܪܐ ܠܝܦ، ܕܗܡܫܐ ܗܘܝܬܐ ܝܠܗ ܗܝܪܢܬܐ ܘܣܢܕܢܬܐ ܩܐܠܢ. ܘܗܪ ܗܕܟ ܩܘܒܠܛܝܒܘܬܐ ܪܒܐ ܓܘܪܬܐ ܡܢ ܪܩܝܥܝܬܐ ܕعراقية سريانية. ܘܗܪ ܗܕܟ ܐܝܬܠܢ ܩܘܒܠܛܝܒܘܬܐ ܓܘܪܬܐ ܡܢ ܣܝܥܬܐ ܕܥܠܝܡ̈ܐ ܘܥܠܝܡ̈ܬܐ ܕܥܘܡܪܐ ܕܡܪܝ ܢܪܣܝ، ܓܗܐ ܩܕܡܝܬܐ ܝܠܗ ܩܕ ܐܘܦ ܐܢܝ ܫܘܬܘܦܐ ܝܠܗ ܥܡܢ. ܥܒܝܕܚ ܗܘܐ ܟܠ ܚܕ ܡܢܢ ܚܕ group ܓܘ ܒܝܬܐ، ܥܒܝܕܚ ܚܠܝܘܬܐ، ܥܒܝܕܚ ܦܝܬܙܐ، ܘܐܬܝܚ ܠܐܟܐ ܙܒܘܢܚ ܠܗ، ܘܐܢ ܙܘܙ̈ܐ ܟܠܗ ܒܬ ܦܝܫܝ ܕܒܝܚܐ ܩܐ ܡܣܟܢ̈ܐ. ܦܐ ܒܗܝܒܝ ܝܘܚ ܓܘ ܫܘܩܐ ܕܥܘܕܪܢܐ ܡܚܙܝܬܘܢ ܚܘܒܘܟܘܢ ܘܣܢܕܬܘܟܘܢ. ܗܪ ܗܕܟ ܩܘܒܠܛܝܒܘܬܐ ܓܘܪܬܐ ܡܢ ܓܒܪ̈ܐ ܘܢܫ̈ܐ ܕܣܝܥܬܐ ܕܡܪܝ ܢܪܣܝ، ܕܗܘܐ ܠܗ ܗܝܪܢܬܐ ܩܐܠܢ ܩܐ ܡܪܝܙܬܐ ܕܐܗܐ ܚܘܪܙܐ. ܘܗܪ ܗܕܟ ܒܥܝܚ ܡܕܟܪܚ ܩܕ ܣܝܥܬܐ ܕܥܘܕܪܢܐ ܕܐܣܝܪܘ ܬܠܬܐ ܫܡܢ̈ܐ ܩܕ ܗܘܝ ܝܢܐ ܗܝܪܢܐ ܡܢܢ، ܝܢܐ ܐܢܕܝ ܕܪܡܘ، دكتور جليل ܘܦܘܠ ܕܪܡܘ. ܗܘܝܬܘܢ ܒܣܝܡܐ ܪܒܐ، ܗܕܝܐ ܒܡܛܝܚ ܠܚܘܬܡܐ ܕܚܘܪܙܢ. ܒܗܝܒܝ ܝܘܚ ܕܡܘܪܘܟܘܢ ܥܕܢܬܐ ܪܒܐ ܒܣܝܡܐ. ܗܕܝܐ ܒܬ ܨܠܚ ܘܦܬܚܚ ܫܘܩܐ ܕܥܘܕܪܢܐ. ܐܢ ܒܣܡܐ ܠܘܟ ܘܒܣ ܐܝܡܢ ܨܠܚ ܠܬܡܐ، ܝܗܒܝܬܘܢ ܚܕܟܡܐ مجال ܩܕ ܚܣܝܘܬܘܢ ܦܬܚ ܠܗ ܫܘܩܐ ܕܥܘܕܪܢܐ ܘܫܪܟܚ ܟܠ ܡܘܕܠ. ܩܕܝܫܐ، ܒܒܐ ܘܒܪܘܢܐ ܘܪܘܚ ܩܘܕܫܐ، ܒܦܬܚܐ ܝܘܚ ܠܕܐܗܐ ܫܘܩܐ ܕܚܘܕܪܢܐ. ܐܢܬ ܡܘܕܝ ܚܕ ܡܢܕܝ ܒܣܝܡܐ.